ສະຫວັດດີຄັບທ່ານຜູ້ຊົມ ຄລິບນີ້ກະດຳນາແລ້ວເດີມື້ນີ້ພີ່ນ້ອງ ກະນອນຢູ່ອູ່ເນາະ. ຄລິບນີ້ກະຊິມາເວົ້າເຖິງພໍ່ໃຫຍ່ບຸນເຊັນເນາະ ຫຼັງຈາກທີ່ມີຄລິບສຽງຫຼຸດອອກມາຄຸຍກັບທ່ານນາຍົກອຸ໋ງອິງ ນາຍົກປະເທດໄທເນາະ. ຄລິບນີ້ບ່າວພັນຈະມາສະແດງຄວາມຄິດເຫັນໃນແບບບ່າວພັນເນາະ ໃນຖານະທີ່ເຮົາເປັນລູກຜູ້ຊາຍເນາະພີ່ນ້ອງ ເຮົາຊິມາຫຼິ້ນວິທີການນີ້ ບ່າວພັນວ່າມັນເປັນການສົກກະປົກໄປ. ຈິງໆແລ້ວບ່າວພັນກໍບໍ່ຢາກເວົ້າໄປພາດພິງອີ່ຫຍັງດອກ ເພາະບ່າວພັນກໍຈະເວົ້າຢູ່ຕະຫຼອດວ່າເຮົາກໍຈະບໍ່ໄປເຂົ້າຂ້າງນັ້ນຂ້າງນີ້ ຫຼືວ່າແນວໃດເນາະ ແຕ່ວ່າເຫັນລະມັນແບບມັນທຸເລດນະ ບ່າວພັນວ່າມັນທຸເລດ. ບ່າວພັນບໍ່ໂທດຜູ້ນຳໄທ ຫຼືວ່ານາຍົກໄທເນາະ ວ່າປະສົບການເພິ່ນບໍ່ທັນ ຫຼືວ່າອີ່ຫຍັງ ກໍຊິບໍ່ໂທດເນາະ ເພາະວ່າວິທີການເພິ່ນເວົ້າ ມັນເປັນການເວົ້າເພື່ອໂນ້ມນ້າວນະ. ບ່າວພັນຄິດວ່າເວົ້າເພື່ອໂນ້ມນ້າວ ເພື່ອບໍ່ໃຫ້ຄົນລະຫວ່າງສອງປະເທດນີ້ຜິດກັນຖຽງກັນ ເພື່ອໃຫ້ມັນເກີດສົງຄາມອີ່ຫຍັງປະມານນີ້ ເວົ້າເພື່ອໂນ້ມນ້າວ ເພື່ອເຮັດໃຫ້ບໍ່ໃຫ້ສົງຄາມເກີດນັ້ນແຫຼະ. ແຕ່ວ່າພໍ່ໃຫຍ່ບຸນເຊັນນີ້ ລາວພັດເປັນການຕະຫຼົບຫຼັງ ຖືວ່າເປັນຄົນທີ່ຮັກແພງກັນກໍວ່າໄດ້ ຮັກກັນແພງກັນ ເປັນຄົນຮູ້ຈັກສະໜິດຊິດເຊື້ອ ແຕ່ວ່າເປັນຫຍັງລາວຄືແທງຂ້າງຫຼັງວ່າຊັ້ນຊະ ເປັນການເຮັດແບບແທງຂ້າງຫຼັງນາຍົກໄທເນາະ. ເພື່ອຫຍັງ? ເພື່ອຄິດວ່າໂຕເອງເໜືອກວ່າອີ່ຫຍັງປະມານນັ້ນ ເໜືອກວ່າ ເອົາຄລິບສຽງມາປ່ອຍລົງໂຊຊຽວ ບັດນີ້ໃຫ້ພີ່ນ້ອງຄົນໄທຮູ້ວ່າ ພໍ່ໃຫຍ່ບຸນເຊັນນີ້ລາວຢູ່ເໜືອທຸກລະດັບອີ່ຫຍັງປະມານນີ້ ເໜືອທຸກລະດັບອີ່ຫຍັງປະມານນີ້ ຢາກໄດ້ຫຍັງອີ່ຫຍັງປະມານ. ຈິງໆແລ້ວບໍ່ມີຜູ້ໃດຊິໄປຍົກດິນແດນຂອງເຈົ້າຂອງໃຫ້ດອກພີ່ນ້ອງ. ເຮົາຟັງແຄ່ນີ້ເຮົາກໍຮູ້ແລ້ວ ບໍ່ຕ້ອງໄປອີ່ຫຍັງມາກມາຍດອກ. ບ່າວພັນກໍເຊື່ອວ່າມັນເປັນໄປບໍ່ໄດ້ດອກ ວ່ານາຍົກໄທເພິ່ນຊິໄປຍົກຕົງຂໍ້ພິພາດອີ່ຫຍັງໃຫ້ທາງຂະເໝນເຂົາເຈົ້າ ບ່າວພັນກໍບໍ່ເຊື່ອດອກ. ຄົນເຮົາທຸກຄົນນະ ເຮົາເກີດຢູ່ປະເທດໃດ ເຮົາກໍຮັກປະເທດເຮົາຫັ້ນແຫຼະ ມັນບໍ່ມີໃຜຢາກຍົກໃຫ້ຄົນອື່ນເຂົາດອກ. ມັນກໍຕ້ອງປົກປັກຮັກສາກັນ ທຸກປະເທດກໍມີກອງທັບ ມີແມ່ທັບ ມີທະຫານ ທີ່ເຂົາເຈົ້າຕຽມພ້ອມທີ່ຈະປົກປ້ອງດິນແດນອີ່ຫຍັງປະມານນັ້ນ. ມັນເປັນໄປບໍ່ໄດ້ທີ່ນາຍົກໄທເວົ້າໄປເພື່ອວ່າຈະໄປຍົກໂນ່ນນີ້ນັ້ນໃຫ້ຂະເໝນອີ່ຫຍັງຈັ່ງຊີ້. ຄືບ່າວພັນຄິດວ່າວິທີການເວົ້າ ເວົ້າເພື່ອໂນ້ມນ້າວໃຫ້ພໍ່ໃຫຍ່ຮຸນເຊັນລາວໃຈອ່ອນອີ່ຫຍັງປະມານນັ້ນ ໃນສິ່ງທີ່ລາວໂນ່ນນີ້ນັ້ນອີ່ຫຍັງປະມານເວົ້າ ກໍຄືຄົນສະໜິດກັນອີ່ຫຍັງປະມານນັ້ນ. ຄິດວ່ານາຍົກໄທກໍຄິດວ່າຈະເວົ້າໄດ້ອີ່ຫຍັງປະມານນັ້ນ ເວົ້າກັບພໍ່ໃຫຍ່ວ່າ ພໍ່ໃຫຍ່ຮຸນເຊັນນີ້ໄດ້ອີ່ຫຍັງປະມານນັ້ນ. ແຕ່ເຈີພໍ່ໃຫຍ່ຮຸນເຊັນຫັກຫຼັງ ບ່າວພັນຕ້ອງບອກວ່າຫັກຫຼັງເນາະ ພໍ່ໃຫຍ່ຮຸນເຊັນນີ້ຫັກຫຼັງນາຍົກໄທ. ເພາະຫຍັງ? ມີການເວົ້າກັນເຈລະຈາກັນລະຫວ່າງນາຍົກລະຫວ່າງສອງປະເທດ ບັດນີ້ພັດອັດຄລິບອັດສຽງໄວ້ ເພື່ອເອົາມາເປີດຄຳເວົ້າຂອງນາຍົກໄທອີ່ຫຍັງປະມານ ເອົາມາເປີດໃຫ້ຊາວໂລກ ແລ້ວກະໃຫ້ພີ່ນ້ອງຄົນໄທໄດ້ຮັບຮູ້ ແລ້ວກະເຮັດໃຫ້ພາຍໃນຂອງປະເທດໄທຂັດແຍ່ງກັນອີ່ຫຍັງປະມານນັ້ນ ກະຂັດແຍ່ງກັນກັບຄຳເວົ້າຂອງນາຍົກໄທອີ່ຫຍັງປະມານນັ້ນ. ຄືເຈດຕະນາຂອງພໍ່ໃຫຍ່ຮຸນເຊັນ ລາວເຮັດຂຶ້ນມາເພື່ອຢາກຈະໃຫ້ສັງຄົມໄທນີ້ຂັດແຍ່ງກັນ ຫຼືວ່າແຕກແຍກກັນອີ່ຫຍັງປະມານນັ້ນ. ນັ້ນແຫຼະ ນັ້ນຄືຄວາມເຈົ້າເລ່ຂອງລາວ. ຄືພໍ່ໃຫຍ່ຮຸນເຊັນນີ້ ລາວເຈົ້າເລ່ເດ້ ລາວຄອງຕຳແໜ່ງການເມືອງມານີ້ 40 ປີ 50 ປີ ຄິດເບິ່ງ ຈົນລາວບໍ່ໄຫວລະ ລາວຈັ່ງເອົາລູກລາວຂຶ້ນມາເຮັດແທນອີ່ຫຍັງປະມານ ເອົາມາເປັນຜູ້ນຳແທນອີ່ຫຍັງປະມານ. ປານນັ້ນລາວກໍຍັງເຈົ້າເລ່ຢູ່ ເຫັນບໍ່? ບ່າວພັນນີ້ຄິດວ່າເນາະ ເຂົາຊິເອີ້ນວ່າຈັ່ງໃດ ກໍຄືລູກເຮົາເປັນລູກຜູ້ຊາຍນະ ອີກຢ່າງໜຶ່ງເຮົາກໍເປັນຜູ້ຫຼັກຜູ້ໃຫຍ່ວ່າຊັ້ນຊະ. ຜູ້ຫຼັກຜູ້ໃຫຍ່ກໍຄືນາຍົກໄທນີ້ກໍ ໃຫ້ຄວາມເຄົາລົບ ແລະກະນັບຖືພໍ່ໃຫຍ່ຮຸນເຊນເພິ່ນເນາະ ເພາະວ່າເຂົາເຈົ້າຮູ້ຈັກກັນວ່າຊັ້ນຊະ ຮູ້ຈັກກັນ ຮູ້ຈັກກັນ ແລ້ວກະມີຄວາມ ເຂົາເອີ້ນສະໜິດສະໜົມກັນດີຫຍັງປະມານນັ້ນ. ນາຍົກໄທນີ້ກະບໍ່ຄິດວ່າ ອ່ານເກມພໍ່ໃຫຍ່ຮຸນເຊນບໍ່ເຖິງເນາະ ກະຄິດວ່າພໍ່ໃຫຍ່ຮຸນເຊນນີ້ຈະບໍ່ເຈົ້າເລ່ຂະໜາດນັ້ນ ແຕ່ໃນທີ່ສຸດແລ້ວ ພໍ່ໃຫຍ່ຮຸນເຊນນີ້ລາວກະ ໂອ້ ຫຼ່ຽມລາວຫຼາຍວ່າຊັ້ນຊະ ຫຼ່ຽມລາວຫຼາຍ ຫຼ່ຽມລາວຫຼາຍ ລາວສູ້ ລາວສູ້ທຸກວິທີທາງວ່າຊັ້ນຊະ ລາວເອົາທຸກດອກ ເອົາທຸກດອກ ເອົາທຸກວິທີທາງ. ຫຼັກໆຂອງລາວນະ ປັດຈຸບັນ ຫຼັງຈາກທີ່ລາວປ່ອຍຄລິບສຽງນີ້ ບ່າວພັນເຊື່ອວ່າ ສິ່ງທີ່ລາວຕ້ອງການກໍຄື ເຮັດໃຫ້ພີ່ນ້ອງຄົນໄທນັ້ນແຕກແຍກກັນ ແຕກເປັນຝັກເປັນຝ່າຍອີ່ຫຍັງປະມານນັ້ນ. ນັ້ນແຫຼະຄືຄວາມຕັ້ງໃຈຂອງລາວນະປັດຈຸບັນ. ຖາມວ່າລາວຊິໄດ້ຫຍັງ ລາວເຮັດແນວນັ້ນ ລາວບໍ່ໄດ້ຫຍັງດອກພີ່ນ້ອງ. ຄືລາວກໍນັ່ງເບິ່ງພີ່ນ້ອງຄົນໄທຜິດກັນທະເລາະກັນ ລາວກໍສະໃຈອີ່ຫຍັງປະມານນັ້ນ. ບ່າວພັນກໍເລີຍຢາກບອກວ່າ ພີ່ນ້ອງຄົນໄທກໍ ເຮົາກໍຟັງໂດຍເຫດໂດຍຜົນເນາະ ຄຳເວົ້າຂອງນາຍົກໄທ ແມ່ນເນາະ ບ່າວພັນກໍເຊື່ອວ່າແມ່ນ. ບາງຄົນເພິ່ນຟັງແລ້ວ ເພິ່ນອາດຈະຂຶ້ນເນາະ ໄດ້ຍິນຄຳເວົ້າຂອງນາຍົກໄທເວົ້າຈັ່ງຊັ້ນຈັ່ງຊີ້ ຈະຍົກນັ້ນຍົກນີ້ໃຫ້ພໍ່ໃຫຍ່ຮຸນເຊນນະ ຄືມັນເປັນໄປບໍ່ໄດ້ເນາະພີ່ນ້ອງ ມັນເປັນໄປບໍ່ໄດ້. ບ່າວພັນວ່າ ຮູ້ຢູ່ດອກວ່າເຂົາເຈົ້າມີຄວາມສຳພັນກັນ ອີ່ຫຍັງແບບເຂົາເຈົ້າສະໜິດຊິດເຊື້ອກັນອີ່ຫຍັງປະມານນັ້ນ ມັນເປັນໄປບໍ່ໄດ້ວ່າໃຜ ເຮົາຢູ່ດີໆ ເຮົາຈະໄປຍົກດິນແດນຕົງຂໍ້ພິພົງພິພາດ ຍົກຕົງນັ້ນຕົງນີ້ໃຫ້ເຂົາເຈົ້າອີ່ຫຍັງປະມານນັ້ນ ເປັນໄປບໍ່ໄດ້ເນາະພີ່ນ້ອງ. ວິທີການເວົ້ານີ້ ບ່າວພັນຄິດວ່າ ຄົນ ຄືເຮົານັບໜ້າຖືຕາເຂົາເຈົ້າອີ່ຫຍັງປະມານ ເຮົາເວົ້າກັບເຂົາເຈົ້າອີ່ຫຍັງປະມານນັ້ນ ເຮົາເວົ້າເພື່ອໂນ້ມນ້າວອີ່ຫຍັງປະມານນັ້ນນະ ບ່າວພັນຄິດວ່ານະ ເວົ້າເພື່ອໂນ້ມນ້າວ ເພື່ອຢາກຈະໃຫ້ສະຖານະການມັນຂີ້ຄາຍໄປໃນທາງທີ່ມັນດີຂຶ້ນ ອີ່ຫຍັງປະມານນີ້. ຄືແຕ່ກ່ອນທີ່ຍັງບໍ່ທັນເກີດເຫດອີ່ຫຍັງປະມານນັ້ນ ໃຫ້ຄົນລະຫວ່າງສອງປະເທດນີ້ກັບມາທຳມາຫາກິນຮ່ວມກັນໄດ້ອີ່ຫຍັງປະມານນັ້ນ. ກໍຄືບໍ່ມີໃຜຢາກໃຫ້ເກີດສົງຄາມຢູ່ແລ້ວ. ສິ່ງທີ່ຜູ້ນຳໄທເຂົາເຈົ້າເວົ້ານີ້ ບ່າວພັນກໍເຂົ້າໃຈເນາະ ເຂົ້າໃຈ ແຕ່ບ່າວພັນວ່າ ເພິ່ນບໍ່ມີເຈດຕະນາຈະໄປຍົກດິນແດນ ຍົກໂນ່ນນີ້ນັ້ນໃຫ້ຂະເໝນດອກ ເພິ່ນບໍ່ມີເຈດຕະນາດອກ ບ່າວພັນເຊື່ອວ່າແນວນັ້ນເນາະ. ໃຜຊິໄປຍົກປະເທດ ຍົກດິນແດນໃຫ້ຄົນງ່າຍໆ ມັນເປັນໄປບໍ່ໄດ້. ເຖິງແມ່ນວ່າເຮົາຈະມີຄວາມສະໜິດຊິດເຊື້ອກັນຈິງໆ ມັນກໍຍັງມີຄົນອີກຫຼາຍຝັກຫຼາຍຝ່າຍຫັ້ນເດ ຍັງມີກອງທົງກອງທັບ ມີປະຊາຊົງປະຊາຊົນ ຜູ້ທີ່ເຂົາເຈົ້າຈະອອກມາຄັດຄ້ານໂນ່ນນີ້ນັ້ນອີ່ຫຍັງປະມານນັ້ນ. ກໍຄື ເອົາງ່າຍໆ ກໍຄື ຮູ້ບໍ່ທັນເກມພໍ່ໃຫຍ່ຮຸນເຊນເນາະ ຮູ້ບໍ່ທັນເກມພໍ່ໃຫຍ່ຮຸນເຊນ. ພໍ່ໃຫຍ່ຮຸນເຊນນີ້ລາວຄອງຕຳແໜ່ງການເມືອງມາດົນ ລູກລໍ້ລູກຊົນລູກເດັ່ນລາວຫຼາຍ ລາວເຈົ້າເລ່ ເວົ້າງ່າຍໆເລີຍ ລາວເຈົ້າເລ່ ລາວເຈົ້າເລ່. ຄິດເບິ່ງ ຄົນເຮົາຄັບ ລະດັບນັ້ນແລ້ວ ລະດັບຜູ້ນຳລະດັບສູງ ເດັກນ້ອຍໃຫ້ຄວາມເຄົາລົບນັບຖື ລູກຫຼານອີ່ຫຍັງໃຫ້ຄວາມເຄົາລົບນັບຖື ໃຜຊິໄປເຮັດແນວນັ້ນ? ເຮັດແນວນັ້ນມັນເປັນການແທງຂ້າງຫຼັງອີ່ຫຍັງປະມານນັ້ນ ມັນເປັນການອີ່ຫຍັງ ມັນບໍ່ໃຫ້ກຽດອີ່ຫຍັງປະມານນັ້ນນະ ບໍ່ໃຫ້ກຽດຄົນທີ່ເຂົາເຄົາລົບ ແລ້ວກໍນັບຖືອີ່ຫຍັງປະມານນັ້ນ. ລາວເຮັດບໍ່ໃຫ້ຜູ້ໃດເຄົາລົບ ບໍ່ໃຫ້ຜູ້ໃດນັບຖືລາວອີ່ຫຍັງປະມານນັ້ນແຫຼະ ພໍ່ໃຫຍ່ຮຸນເຊນນີ້. ສະຫຼຸບງ່າຍໆ ກໍຄືລາວບໍ່ແມ່ນສຸພາບບຸລຸດ ລາວບໍ່ແມ່ນລູກຜູ້ຊາຍພໍ ລາວໄປປ່ອຍຄລິບສຽງແນວນັ້ນອອກມາ. ຖ້າລາວເປັນສຸພາບບຸລຸດ ເປັນລູກຜູ້ຊາຍພໍ ພໍ່ໃຫຍ່ຮຸນເຊນລາວບໍ່ເຮັດແນວນັ້ນ. ອັນນັ້ນເຂົາເອີ້ນໝາລອບກັດແນວນັ້ນຫັ້ນ. ຄຸຍກັບເຮົາດີໆ ບັດນີ້ຈັ່ງໃດ ເຜີແປັບດຽວເອົາຄລິບສຽງທີ່ເວົ້າທີ່ຄຸຍກັບເຮົາ ແລ້ວເອົາໄປປ່ອຍໃຫ້ຊາວໂລກ ຫຼືວ່າໃຫ້ພີ່ນ້ອງຄົນໄທຮັບຮູ້ ແລ້ວກໍມານັ່ງທະເລາະເວາະແວ້ງກັນ. ນັ້ນຄືຢ່າໄປຫຼົງເກມພໍ່ໃຫຍ່ຮຸນເຊນເພິ່ນເດີພີ່ນ້ອງ. ກະຟັງຫູໄວ້ຫູເນາະພີ່ນ້ອງ, ທຸກສິ່ງທຸກຢ່າງເຮົາກະຄຸຍກັນໄດ້ຄົນໃນຊາດ. ສຳລັບຄລິບນີ້ກະຝາກໄວ້ສ່ຳນີ້ເນາະພີ່ນ້ອງ, ບ່າວພັນກະມີຄວາມຄິດຄວາມເຫັນແຕ່ພຽງສ່ຳນີ້.